ມັນມີຢູ່ສິ່ງໜຶ່ງຕົວະໂຍມ ທີ່ໂຍມຫຼາຍຄົນນີ້ຕ້ອງພົບເຈີໃນຊີວິດ ກໍຄືການທຳງານ. ເມື່ອຊີວິດຂອງເຮົາຮູ້ສຶກວ່າມັນອັດຕະຄັດ ຮູ້ສຶກວ່າບໍ່ມີເງິນໃນການໃຊ້ຈ່າຍ ໂຍມຊິໄປຫຍັງ? ໂຍມກໍຕ້ອງໄປທຳງານ. ຜູ້ບາງຄົນກໍຫາທຳງານນຳບ້ານນຳຊ່ອງເຮົານີ້ລະ ເພື່ອຮັບຈ້າງເລັກໆນ້ອຍໆ. ຜູ້ບາງຄົນກໍເຂົ້າເມືອງໄປຕໍ່ສູ້ຊີວິດ ອາດຊິໄປເຮັດງານອຸດສາຫະກຳ ໄປເຮັດງານບໍລິການຕ່າງໆ ໄປຄ້າໄປຂາຍກໍວ່າກັນ. ຜູ້ບາງຄົນກໍບິນໄປໄກພຸ້ນເດ້ ຕ່າງປະເທດພຸ້ນນະ ໄດ້ເງິນເດືອນຫົກເຈັດໝື່ນກໍມີ. ແຕ່ວ່າມັນມີຢູ່ສິ່ງໜຶ່ງໄວ້ຖ້າເຕືອນໃຈໂຍມທີ່ໄປທຳງານ. ຖ້າໂຍມໄປທຳງານເພື່ອຫວັງຕັ້ງແຕ່ເງິນຢ່າງດຽວ ໂຍມຕ້ອງທຳງານຕາກຕຳ ເມື່ອຍຢູ່ເປັນເດືອນ. ມີຄວາມສຸກບໍ່? ບໍ່ມີ ມີແຕ່ຄວາມທຸກ ເພາະວ່າງານທີ່ເຮັດນີ້ມັນເມື່ອຍເສຍເຫຼືອເກີນ. ຜູ້ບາງຄົນກໍໃຊ້ເວລາເປັນເດືອນພຸ້ນເດ້ ເງິນຈັ່ງອອກ. ມື້ເງິນອອກ ມື້ນັ້ນລະໝູ່ເຈົ້າຊິມີຄວາມສຸກ. ແຕ່ຖ້າໝູ່ເຈົ້ານີ້ໂຍມ ທຳງານເພື່ອງານ ແຕ່ລະມື້ແຕ່ລະເວັນນີ້ບໍ່ຄິດຫຍັງດອກ ຄິດຕັ້ງແຕ່ເລື່ອງງານ. ກູຊິຫາຟືນຢູ່ໃສນໍ ມາດັງໄຟ. ໃນໃຈຂອງເຮົານີ້ຄິດຕັ້ງແຕ່ເລື່ອງງານ ບໍ່ຄິດເລື່ອງອື່ນ. ເມື່ອເຮົາທຳງານ ເຮົາກໍຊິມີຄວາມສຸກໃນການທຳງານ ເພາະວ່າໃຈຂອງເຮົານີ້ມັນຄິດຕັ້ງແຕ່ເລື່ອງງານ ໂຍມກໍເລີຍມີຄວາມສຸກ. ແລ້ວເງິນເຮົາໄປທຳງານນີ້ ມັນຊິໄປໃສເສຍ ແມ່ນບໍ່ໂຍມ? ເງິນເຮົາກໍໄດ້ ກໍຢາກຝາກໄວ້ໃຫ້ຄິດ. ຂໍຈະເລີນພອນ.